ကြေးပဲဆိုအားလုံးမင်္ဂလာပါစမယ့်စီစဉ်ကျေးဇူးပါတယ်ကျွန်တော်ဒီနေ့စားမှာတော့ဆီဖူးစီးတီးမှာပေါ့နော်ဟိုအရန်ရန်မိုက်တဲ့ပင်လယ်စာတွေရောဝတ်သားတွေရောကြက်သားတွေရောအစုံပဲအဲ့ဒါဟော့ပေါ်ကိုရှယ်စားမှာဒီဟာကြီးကအခမ်းအနားပြီးတော့အရန်ကြီးရအောင်နော်အဲ့ဒါတယောက်လေးစားအောင်ပေါ့နောက်တယောက်စားအောင်ဘန်နီဖူရီဖြစ်ပါတယ်ဆက်ပြောပါအားလုံးမင်္ဂလာပါဘန်နီဖူရီဖူဂိုကနေပြန်ကျေးဇူးလိုက်ပါတယ်နော်ဟုတ်တယ်ဟောအခုအကူကအကူကဒီစားမယ်ဆိုတော့လူကြီးကိုပေးရမှာလားကလေးကိုပေးရမှာလားအရက်က140ကျော်သွားရင်တော့ပေးအောင်ပေါ့ဒီကူပေးရအောင်အဲ့ဒါဟိုမှာသွားပြီးတော့သွားတိုင်ကြည့်မှာသွားတော့ဒီကကြော်သွားရင်အဲ့ဒီဘက်နည်းနည်းတူပါမလို့လေဒီကကြော်သွားရင်2900ပေးရမှာတတိယလေးလည်းစနေမီတာကြော်သွားတကယ်လို့မှဒီနောက်အောက်လေးဆိုအချိန်မှာ900ပဲပေးရမှာကျုံးနည်းနည်းလေးရပ်ပူလိုက်ရင်900ရပါမယ်အခု weekday promotion မှာပေါ့နော်ကပ3900နော်အဲ့ဒါအမ2900ဒါ weekday weekend ဆိုရင်ရဘလောက်ဆိုတော့2900ဟုတ်ကဲ့အဲ့ဆိုရင်ကျွန်တော်ကို2ယောက်စာ2900သူကခုံမှာဆိုရှင်1ယောက်2ယောက်4ယောက်6ယောက်ဆိုပြီးအမျိုးမျိုးရှိရအောင်နော်သူကရုပ်ရှင်ရုံလိုပဲသူကခုံရွေးလို့ရဆိုတော့ဘယ်ခုံမှာထိုင်ရင်လဲဒီမှာရွေးလို့ရတယ်အဆင်ပြေရဲ့အပေါ်ကအချိုအောက်ကအဆက်ဘယ်ရင်းလဲရှင်းဆက်တုံရန်နော်တုံရန်တစ်ခွက်ပေးပါကျွန်တော်ကအဆက်ဟိုစပိုက်စီပေါ့မလာဆက်ဟိဟိုအဲ့ healthy ပေါ့ကကြောက်ကြောက် collagen တွေပါပါတော့လေကျမ်းမာရည်နဲ့ပို့ပြီးတင်တော့ဆိုတော့အဲ့နှစ်ပွဲပေးပါပြီးတော့ online payment ကိုဟို cash နဲ့ပေးကြမလို့ဒီကနေ့ပေးလဲလို့ရအဆင်ပြေသူက application လဲရှိတယ် application ကဆိုရင်အဲ့လိုမျိုးဟို10ယောက်ဆိုရင်1ယောက်လက်ဆောင်ပေးရနော်အဲဆိုရှင် application မှာဆိုရှင်ခုန group လိုက်တာမျိုးဆိုရှင်10ယောက်ဆိုရင်1ယောက်လက်ဆောင်ရအဲဆိုရှင်အစင်ပို့အစင်ပြေတကယ်လို့ကိုက application ကိုတွင်းထားမယ်ဆိုလို့ရှင်ခုန point လေးတွေစုထားလို့ရ point 10ခုဆိုရင်တစ်ခုလက်ဆောင်ရ10ခါစားရင်တစ်ခါလက်ဆောင်ရအခုနှစ်ခါစားခုရဆိုနောက်ဆက်6ခါစားရင်1ယောက်စားရနော်ဒီလူကြီးတယောက်တစ် point ဒါကလေးပေါ့မတော်ချင်ဆာမွန်ဆာရှိမီပေါ့နော်ဒီဘက်ကဆိုရင်ရေပွဲဆာရှိမီရှိတယ်ဒီ imported beef တွေပေါ့နော် imported beef တွေရောဟိုမှာဝက်ပေါင်ကြောက် bacon တွေရောအဲဒီဆိုမှာ share ထားတာအဲဒီတမုန်းထည့်တာပြီးလို့ရှင်ဆာလေးဆာမယ် okay ဘယ်မှာဆိုရင်ကြောက်ပစွန်နေရှိရယ်ကြောက်ပစွန်နေကိုကင်ပြီးတော့စားလို့ရတယ်အဲ့ဒါစားမယ်ပြီးဒီမှာကြက်ဦးလက်ဖက်ပေါင်းတော့ရှိရပါတော့ဒီမှာဟင်းနေဒီမှာဆိုရှင် spicy tofu ချက်ဟောချက်ပြီးသားဟင်းလျာတော့ပုံမှန် buffet မှာဆိုရှင်လိုချက်တဲ့ဟင်းတွေမစားအောင်ဒါပေမဲ့ဒီလက်ရည်ကြတော့ international chef တွေဖြစ်တဲ့ဆိုတော့အရသာတေချာကောင်းမှာတော့ share ဒါနောက်ထပ်အရန်ကြိုက်တဲ့အပိုင်းဒီမှာဆိုရှင်ဟိုအမဲပစိုးကျန်းတို့ကြက်နှလုံးတို့ပါအောင်ရှိပြီးရင်စားမယ်ဝက်ရှာရရှိဝက်ရှာအများကြီးဆွဲပြစ်မယ်ပြီးဒီဘက်မှာဆိုရှင်တော့ဟိုအချွတ်တွေပဲညာသွားပြီးဟော့ပတ်ဒီမှာဘူဖေးလာစားမယ်ဆိုရှင်ဒီလိုမျိုးအချွတ်တွေလာစားလေးစားတာမရှိဘူးဒါပေမဲ့စားအဲ့မှာစားလို့ပူပြီးကောင်းတယ်ဟောပေါ့ကောင်းတစ်ခွက်ပြစ်လာတာမရေခဲမုံစုံမျိုးတောင်ရှိတယ်ပြီးရင်ဒီမှာ passion fruit ဆိုရင်အရင် fresh ပဲThank you.
beer free flow tau lo ya so beer chai de lu ye twat so yin ayan sin bi ye handigan tau mla tai ga tau mla tamon tau ye ta la ya ba khmyar a lo tela ya ne ne mya ba no nyai ba lu te de so bi ye tin ma te ne no nyai lo share sa ma ko di dong wa share sa ma no ဘလို့ခံစားရအခုဒီတဲကိုရောက်လာဟမ်ပျော်လဲပျော်ရောပျော်အများကြီးစားရမယ်ဆိုတော့တညွေးသေးမယ်မဟုတ်လားအများကြီးစားရတဲ့ဒီတဲကပါတဲ့စားတောက်တွေကဘလို့ကွာချမှုရှိတယ်ချားဟော့ပေါ့ရယ်လဲရှင်လို့ရှင်ဆက်ဝဲရှင်ဘယ်နေမစားမှုသေးဒီလိုမျိုးဟာလေအခုမှဘယ်နေစားစားဘူးရတော့များမော်ပေါ့နော်ဟုတ်တယ်အများကြီးပဲဘယ်နေမစားဘူးရတယ်အများကြီးပဲဘယ်နေမစားဘူးရတယ်လဲပါတယ်ဆိုတော့ဆွဲမယ်ဒီတဲ့ကိုရောက်လာရင်ဘယ်လိုခံစားချက်ရှိစတဲ့ဟုတ်ဆီဖူစီတီဆိုပြီးဝင်လာတဲ့ခါမှာဘယ်လိုခံစားချက်ရှိဘောခရစ်ဒက်စ်ကဒီဟမ်ဝိုင်းဒက်ခရစ်ဒက်စ်ဘောခရစ်ဒက်စ်โอเคအဲ့တော့စပြီးဆွဲမယ် important beef ဒီပါနဲ့အကြိုက်ထားကြမှာမလို့နားရစုပြတ်ဩဝီနီယာဝီနီယာအစင်းစားလို့ရစင်းစားလို့စားပါအကျစနာကျမဲလေးတဲ့ကျမဲကျမဲโอเคဒါရပြီဒါလေးကိုဆင်မပြပါနဲ့ဝင်နေရဟောစားပါအောင်ခင်ဗျာအရင်ကြွေးပါအရင်စားခြင်းစိတ်များပြီးတော့လေ sorry ပါอืมๆอะไรวะจำมั้ยอืมๆเวลาจะอืมโอ้มันจะตาเลยบ่เหมือนตัวตาเนี่ยปูอยู่ลูอีลูอีอยู่อืมตัวเนี่ยอีนาฬิกาเบคอนเบคอนขึ้นไปแล้วเบคอนนี่ဝါရှာရှယ်ပဲကြီးရေရမ်းမိုင်းနေဝါရှာဝါဦးမဲဦးဂျန်ဒါကိုစောင့်နေတဲ့အချိန်မှာရှယ်ကကြောက်ပစုံစောင့်တမ်းမတမ်းစောင့်ဟုတ်ကြောက်ပစုံကြက်ပြီးတယ်ကြောက်ပစုံกินပြီးတယ်ကြောက်ပစုံလေးတလုတ်စားလေဒါသူ့ရဲ့ sauce နဲ့ရှင်းပြတ်တယ်ဟောကင်မီတာလဲဟောကင်မီတာလဲဆိုစပောင်းဒါဝက်ရှာအပေကွန嗯啊ကိုရောက်မှစမှာဖြစ်ပါလေဟောဒီကောခဏလေးပဲ3မိနစ်3မိနစ်ကုန်းရောက်မှာကုန်းရောက်ပါတော့ကုန်းရောက်မှာဟောလေအေးပြီးဆွဲအေးပြီးဆွဲတော်ဒီနေ့အချင်းချင်းဆက်ဆက်လေးတော့အဲ့လိုပါဟွဝင်သွားမယ်နှောင်းနေပါကျော်刺身，刺身。Cheers。Cheers。嗯。
ั้นตะแคว่จะเลิกเลยยังกระดกโอ้ใช่ไหมอันนี้เราจะเริ่มมีเมียจะพัดตลอดพัดหลบเดี๋ยวตาดูตาดูตาดูยาใช่ไหมใช่ไหมเนี่ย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 เท่าซิฟูซีดีอะกูเรียนเล่าได้ตาลงเลยเนาะเป็นตัวเป็นตัวรู้นี่เลยซ่าไปตัวปีไว้จ้ะไปตัวตัวปีนี่ตัวปีไว้น้องตัวเจนนี่ตัวเจนนี่แช่ได้ตัวสาวแช่ได้สวยงามเลยสวยงามอ่ะดูรีฟิชดูรีฟิชก็ตัวอาจารย์ปิ้วเสียมาลงคะแนนมันได้ปิ้วอ่ะกันแหละกันพี่เองชินิเว่มาดูรีเซ็งแหละเซ็งสร้างอย่างไรเช่นไรอ่ะเซ็งไหมถ้าลุ้มเหี่ยวแล้วก็ปิ้วอ๋อนั่นรีเซ็งอะไรวะเนาะชูน่ะชูกู Cheers Cheers Thank you ตัวบีอาร์และฟรีฟิวตาวเลยอ่ะฉันว่าลูเลมาบีอาร์มาตาวตาวอาจารย์บอกว่าบีอาร์ตาวได้ลูสปูตันนะว่ะได้ได้บีอาร์มาตาวตาวมาตาวตาวจอยมาตาวตาวตาคนน่ะดีอ่ะซีฟู้ดซิตี้อ่ะเราได้อตาลงนี่ตั้งอ่ะเป็นอะไรอ่ะเกลือไม่ว่ามีไปเหรอมีด้วยก็แค่เฉยๆสนใจสนใจมาแต่ประสงค์ด้วยอู่เล่เนี่ยเช่ไออู่เล่ดีป่ะซะโอ้ดูเช่เช่เช่เอ๊ะกูเล่เจ็บตัวแท้ๆบีจิมาอย่างลงอ่ะเปียงชาวอ่ะคือตัวตุ๊แท้ๆมาป่าไอ้เนียนบิ๊กแมนนี่ชิถ้านิวซีแลนด์ก็โอ้สวยมั้ยโอ้โอ้เชฟโอ้โอ้เนี่ยโอ้โอ้โอ้ชิเฮ้โอ้ตุ้มาลาฮีประเทศได้มาเวนเอามุ้ยตายอยู่จุบส่วนเลยป่ะน้องน่ะส่วนอุ่นมาซาชิมิจะพูดจังเนี่ยคือตรงนี้ก็เอาแล้วก็อันนี้ใจสุดถ้าพี่เนี่ยยีกันมงเนี่ยตีบ้วยเนี่ยโชว์บ้วยเนี่ยถ้าสวยมั้ยดีฮาลิซามันก็บาลีเล่มดิชื่ออะไรชื่ออะไรส่วนซ่าอย่างนั้นชื่ออะไรเชสชื่ออะไรมุ้ยเนาะอ๋อมาเยอะแค่มุ้ยชื่อน่าออริจินออริจินใหม่จริงจริงเนี่ยที่เอากับคุกกี้เพียงไม่เนาะกระซ้อนใส่เลยย่าจะมีเปลี่ยนวันที่แบบสตรอเบอร์รี่เนี่ยที่แบบเรนโบว์ลีเนี่ยมีรสสวยเลยถ้ามิ้นก็ผู้ชายดิไม่รู้นะตัวเปียสตรอเบอร์รี่อ่ะคือยาดีพอซ่าๆแล้วอ่ะเนี่ยซ่าไปเลยอ
จอคุณสาวยังกองเลยมันไปที่ไหนนี่นี่เจ๋งดีสาวยาดีช้าช้าที่จะสาวยาดีเดี๋ยวชิ้นนี้จีบหน่อยถ้าสาวเช่นนานาอีกเว้ยส่วนไหมนานาอีกเว้ยติดมาปีดีจบปุ๊บมันบุฟเฟ่ต์มานานาอีกแล้วสุดกองกองวายคู่นานาอีกเว้ยแล้วส่วนพอดีมานานาอีกเว้ยส่วนก็เชิงบูยาวเนาะมีไอ้สาวใหญ่นานาอีกเว้ยว่าอือฉันคือเจนเนี่ยสาวใหญ่แล้วโอ้ดิสเพย์ยังไงหลุมยังมีแต่กินว่ามีมีซ่าเจนเนี่ยส่วนเช่นไอ้มาชีมีมีตาบุญเนาะสายยังบูยกองส่วนพี่ดีนี่ที่ไปตาเลยตาเลยส่วนเช่นพี่สายเองกูว่าดีฮอปปอร์ดีไปปูดีไปจะปูดีแอซิดดีไปส่วนเช่นแค่ไหนเชียร์ปูซ่าเนี่ยพี่ก็ดีซีฟูซีดีมาละซ่าส่วนเช่น experience ก็ไปแล้วคือซาบิวายคำอ่ะดีพี่ก็ว่าแค่ไหนจะเลี้ยงพี่ก็แล้วเราไม่น่าไว้ใจเลยไม่น่าไว้ใจตัว experience วะเนาะโอ้ซีนงแต่น่าแต่จะอะไรเด็ดตัวจงอ่ะยังไม่เออแต่ช้าเนี่ยมาส่วนไม่ยากนะส่วนดีซีฟูซีดีอ่ะดีอย่างออกมาโซชินอจีซงฮอปปอสายฮอปปอบุฟเฟ่ต์เนาะลักชัวรี่ฮอปปอสอ่ะไซเน่ซาวเนี่ยบอสิโดซาวเนี่ยบอสิโดซาบอสเลดี้ชื่อได้บอสเลดี้ไอ้เนี่ยซีฟูซีดีมาดีมินิมัลแลมาชีเอดีไซมาลาซาวาวีเดย์มาส่วนโปรซีตัดตาได้วีแกนมาส่วนซีอ่ะเนเน่ปูเนี่ยอะคูโปรโมชั่นชีเอเนาะไอ้เฉิงปินลาโลชินโปซินเกียตะเกลือหมดโลชั่น delivery มาซันเนี่ยโซชั่น delivery มาซาวยาได้ไซมาลาซาปูเต็มไอ้สิเนาะ luxury บอซี่โลซาวาบอซี่โลซาวาโหอซาซาริโอ9ตะลောက်เบแท้โหกုံตะลောက်เบซาเนาะลัดแต่ไม่ผิดสิบ่เนาะลัดแต่ผิดเนาะดันเจปิอ่ะโหลาซาจีบาซาโลยังก้าวมาเลยสอเรารู้อเปลี่ยนมาเปลี่ยนมีทุบเสร็จเออทุบเสร็จก็ดีโหอัตแจี้ไอ้หลุยไปบ่เนาะเดลิกาเนี่ยได้เดลิกาเนี่ยก็ได้กัปปะเนี่ยสติกาซื้ออ่ะถามหมดรู้ชมดิทีก็นี่ทีสรอกเอาบล็อกที่มาเปลี่ยนไปมาไปเนาะอันนี้เป็นตัวอะไรเนาะ